အားလုံးပဲမင်္ဂလာညချမ်းလေးပါခင်ဗျာဒီကနေ့ညမှာတော့စာရေးဆရာနန္ဒဝင်းကျော်ခေါင်ရေးသားထားတဲ့ဝေမာဏိကဉာဏ်ညိုးဆိုတဲ့ပရလောကဇာတ်ကောင်လေးတစ်ပုဒ်ကိုရွေးချယ်တင်ဆက်ပေးလိုက်ပါရခင်ဗျာအားလုံးပဲနားဆင်ခံစားကြည့်ကြပါအောင်ခင်ဗျာဒါနနောက်ကအသိဉာဏ်မလိုက်ရင်တဏှာရှိမယ်တစ္ဆာသိရင်ခန္ဓာရောင်းလူတဏှာခိုင်းတိုင်းသာကျွံပီပီလုံနေရင်အပယ်လေးပါရောက်မယ်တဏှာကိန်းလာရင်အချက်အကျောက်မရှိတော့ဘူးဆေးဆရာကြီးဥအောင်ဗလားဆိုတာအသက်က50ဆုံဆုံပဲရှိသေးတယ်မယားဖြစ်သူမဆိုင်များကဥအောင်ဗလားနဲ့အသက်တူဂုံတူဂုံတူဆိုတာကဆေးပညာသင်ဘက်ဆေးဆရာမကြီးမို့ဂုံတူဟုဆိုရခြင်းဖြစ်ပါတယ်သို့တော်တတ်ဆိုးမရှိခဲ့အသက်49နှစ်အတွင်းမှာတည်ဆုံးသွားခဲ့တယ်သမီးလေးအသက်19နှစ်အရွယ်မှာမအေးဖြစ်သူဆရာမကြီးတည်ဆုံးခဲ့ခြင်းဖြစ်တယ်ဆေးဆရာကြီးဥအောင်ဗလားနဲ့ဆေးဆရာမကြီးဒေါ်စိန်များတို့နှစ်ယောက်မှာညောင်တုံးနယ်တကျောမှာတဦးဆေးခန်းထိုင်ပြီးဆေးကုရင်တဦးကအောက်တို့အပြင်ထွက်လိုက်ဆေးကုတယ်စီးပွားဖြစ်တယ်ကြီးပွားတယ်သမီးတယောက်တည်းမို့ပညာရေးဦးစားပေးတော်လဲသမီးဖြစ်သူကပညာရေးဘက်တွင်ပါရမီနည်းခဲ့တယ်ပြောဖို့မေ့နေတယ်သမီးဖြစ်သူရဲ့နာမည်ကနှင်းမြာရီတဲ့ရုပ်ချောတယ်သဘောလဲကောင်းတယ်နှင်းမြာရီမှုလမ်းထွက်လျင်ကာလသားတို့သမင်လဲပြန်လှည့်၍ကြည်ရသည်တာဖြစ်ပေတော်တယ်ညာညာဆိုနှင်းမြာရီတို့အိမ်ချံဝိုင်းရှေ့ဘက်မှရှောက်ပြန်တန်ပြီးခြေအေးဝမ်းရောင်အတန်ပြီးတဲ့ဘင်ဂျူတန်မဲဒလင်တန်ကတော့တညချာနှစ်ညချာကြာရတတ်တယ်ထိုအချိန်ထိုကာလတွင်ဆေးဆရာကြီးဥအောင်ဗလားတယောက်နယ်ထွက်ဆေးကုသနေခြင်းဖြစ်လေတယ်ဇနီးဖြစ်သူဆေးဆရာမကြီးဒေါ်စိန်မြရှိစဉ်အခါကညောင်နှုံးမြို့ကန်းနာရက်နေဆေးဆရာကြီးဇနီးမောင်နှံကအလူကြီးအတန်းကြီးကိုငွေကုန်ကြေးကြအကုန်ခံပြီးလူခဲ့တန်းခဲ့ကြတယ်အခုချိန်များမှာတော့ဇနီးတဲ့တည်ဆုံးသွားလို့အလူတန်းလည်းမပြုတ်နိုင်တော့ပြုတ်ချင်စိတ်လည်းမရှိတော့ဆေးဆရာကြီးဥအောင်ဗလားဆေးကုထွက်ရင်အိမ်တွင်သမီးလေးတယောက်ထဲထားခဲ့ရသည်လားဖြစ်တယ်စိတ်တော့မချလာကြီးဘေးအိမ်ကမဟုတ်ဆိုမှအဖွားကြီးဒေါ်မြရှိပြီလို့သာနည်းနည်းတော်ရော့တယ်တညတွင်တော့သမီးနဲ့ဒေါ်မြကြီးကိုလာချောင်းတဲ့ကာလသားတွေလားဥအောင်ဗလားအိမ်ကပစ္စည်းတွေကိုခိုးကျင်တဲ့တခိုးတွေလားဆိုတာကိုကိုယ်ပြပြမသိရတဲ့အဖြစ်မျိုးဖြစ်ပွားခဲ့လို့ဆေးဆရာကြီးဥအောင်ဗလားတယောက်တဦးတည်းသောသမီးလေးအတွက်တောကပွားခဲ့ရတယ်ဤ၌ဆေးဆရာကြီးဥအောင်ဗလားတယောက်စဉ်းစားရတော့တယ်အကြံထုတ်ရတော့တယ်ဆေးဆရာကြီးဥအောင်ဗလားရဲ့မိတ်ဆွေညောင်လေးပင်ကပျောကဆရာဆရာမြိုင်ထံသွားကအခုညီတောင်းတယ်ပျောကဆရာဆရာမြိုင်ဆိုတာကနည်းနည်းရရတော့မဟုတ်ဆုံးတစီမြေဖို့ဘလူးနိုင်တယ်ဆုံးတိုက်နှစ်တိုက်အနုနီအကြံနီးနီးမျိုးစုံကျွမ်းတယ်အောက်လန်းနေမဟုတ်အထက်လန်းဆရာကြီးများထံနီးခံပညာရည်တို့တောက်ဆုခဲ့ရတဲ့ဆရာကြီးတစုဖြစ်တယ်ထိုပယောဂဆရာကြီးဆရာမြိုင်မှာမိတ်ဆွေဆေးဆရာကြီးဥအောင်ဗလာတောင်းတဲ့အကူအညီကိုပြုံးပြုံးလေးသာဆောင်ရွက်ပေးလိုက်တယ်သို့တော့သူ့ကိုခိုင်းရင်တန်ရာပေးပါဆောက်ရှောက်ရမယ့်နေရာအတိအကျညွှန်ကြားပါတလားတစ်ချိန်အမဲသားတပိတ်သာကျွေးပါမခိုင်းလိုလင်းသူ့ထံလာပြန်ပို့ပေးပါရန်ပြော၍တာတီကြီးဆိုတဲ့တရေကြီးကိုဈေးဆရာကြီးဥအောင်ဗလားထံထည့်ပေးလိုက်လေတဲ့ဈေးဆရာကြီးဥအောင်ဗလားအိမ်ချံဝန်ဟူသည်ကဧကဝက္ခံကျဲတယ်တီးပင်စားပင်များရှိတယ်ငပြောမာလကာတရက်ရှိတယ်လို့ကုတ်ကူမအူမယမ်းပင်တွေလည်းရှိတယ်ညောင်နှုံးမျိုးရဲ့နာမည်ကျော်ဈေးဆရာကြီးဖြစ်၍အိမ်မှာလဲတိုက်ခန့်အိမ်ဖြစ်တယ်ဥအောင်ဗလားမှာသူ့ရဲ့တိုက်ခန့်အင်ကြီးရဲ့အနောက်တောင်တောက်တွင်ရှိတဲ့မယမ်းပင်ကြီးတွင်တရေတာတီကြီးကိုနေရာပေးတယ်အစာကျွေးတယ်အမဲတပိတ်သားကိုတာတီကြီးသည်နာယီဝက်ပင်မကြလိုက်ပြောင်သလင်းခါအောင်စားပြစ်လိုက်တယ်သို့သောဤတာတီကြီးကိစ္စသမီးဖြစ်သူနှင်းများရေးပင်မသိလိုက်ချေတာတီကြီးကိုဆေးဆရာကြီးဥအောင်ဗလားသူ့ပိုင်ချမ်းမြေကိုပြတယ်ဤမယံပင်ကြီးရဲ့အရှိတို့လာတော့အိမ်ရှိကိုကိုပင်ကြီးအထိရောက်တယ်ဤကိုကိုပင်ကြီးမှတောင်ဘက်သို့ထမှန်လာတော့မအူပင်ဤမအူပင်ကြီးမှမယံပင်အစုံထိုမအူပင်မှတာတေကြီးနေထိုင်ရမယံပင်
ဤဝန်အတိုင်းအကျေအပြောကိုတာတေကြီးစောက်ရှောက်ရန်ပြတယ်သို့သောအဝန်အဝိုင်းထဲကျူးကျော်လာလင်၆တန်လင်၆ရည်လွတ်ရန်အဓိကလူအသက်ကိုမတတ်ရန်တိတိချာချာမှာကြားတယ်တရေကြီးတာတေကအစပိုင်းတွင်ဆေးစရာကြီးရဲ့အမိတ်စကားကိုမြေဝဲမကျနားခံတယ်တိတိချာချာလိုက်နာတယ်တရေကြီးတာတေရဲ့အချောင်းလန့်ကိုပထမဦးဆုံးရင်ဆိုင်ကြုံတွေ့လိုက်ကြရသူများကတော့ညောင်တုံးမျိုးကာလတာတစုဖြစ်တယ်ကြုံတွေ့လိုက်ရပုံကိုပြန်ပြောင်းပြောပြရင်ဖြစ်ရည်ဖို့ပင်ကောင်းသေးတော့တယ်ဒုံနေညာကကာလတာတစုထုံးစံအတိုင်းဆေးစရာဖခင်ကြီးဦးအောင်မလမရှိဘူးထင်၍သမီးဖြစ်သူနှင်းမြကြီးကိုမဲဒလင်တန်းတောင်တောင်ပေးကလာရောက်ပူပန်းကြတယ်ဦးအောင်မလကလည်းမိတ်ဆွေပယောကဆရာကြီးဆရာမြန်ရဲ့တရေတာတေကြီးရဲ့အစွမ်းအစကိုသိလို၍အတန်မပေးပဲတိတ်တဆိတ်တာနေလေတယ်မယမ်းမင်ကမယမ်းသီးများကလည်းအခိုင်လိုက်အခိုင်လိုက်တီးနေသည်မှာနှိခင်းဘတ်ဆိုဝါဝါထိန်ပြီးဝင်းမဲ့နေလေတယ်ကာလသားတစုမှလည်းမိမလည်းပိုးမယမ်းသီးလည်းခိုးနဲ့သူတို့အကြံနဲ့သူတို့တော့ဟန်ကြနေတယ်နင်းမြကြီးမှာသူမကိုလာရောက်ပိုးပန်းနေသည်ကိုသိတယ်ဖခင်ကြီးရှိ၍လည်းဖခင်ကြီးဝတ်တဲ့တိုက်ပုံအင်းကြီးအပြဲလေးကိုဖာထေးချုပ်ပေးနေရင်အတန်တိတ်နေတယ်ည9နာရီကျော်သည်ကိုနေမြကြီးတို့အိမ်တိုင်ကက်နိုင်ကြီးမှတင်းတင်းမြည်တမ်းပေးကအချိန်ကိုညွန်ပြနေလေတယ်ထိုအချိန်မှာပင်ကာလတာတအုပ်မှာစေးစရာကြီးဦးအောင်ဗလခြံဝိုင်းထဲမှမယန်းသီးမဲ့များကိုခူးဆုပ်ပြီးစားကြရန်တိုင်ပင်ကြတယ်သုံးယောက်မှာဦးအောင်ဗလခြံဝိုင်းထဲကိုခွေးတို့ပေါက်ရှာ၍တိုးဝင်ရန်ကြိုးစားကြတယ်ထိုအချိန်မှာပင်ခွေးတို့ပေါက်မှဝင်လာကြတဲ့လူငယ်တို့ရဲ့ခေါင်းအထက်မှကိုကိုပင်ကြီးရဲ့ကိုကိုခန်းကြီးတခိုင်းလေးမတိုက်ပါပဲနှိတ်စင်းလှုပ်ရမ်းလာလေတယ်။သို့သောမယန်းသည်ခူးရန်သာဇောကတ်နေတဲ့လူငယ်၃ယောက်သတိမထားခဲ့ကြ။ရှေးသို့သာဆက်သွားဖို့ကြိုးစားကြတယ်။သူများပစ္စည်းများကိုအချောင်လိုချင်တဲ့စိတ်ဓာတ်ကြီးစိုးနေတယ်။ဆေးစရာကြီးဦးအောင်ဗလာရဲ့မယန်းပင်ကြီးရှိရာခြံကြီးရဲ့အနောက်ဘက်သို့ပင်ဂုံဂုံကွက်ကွက်အဖြစ်လာခဲ့ကြရာမယမ်းမင်ကြီးအနီးသို့ပင်ရောက်လာခဲ့ကြတယ်။ဆေးစရာကြီးဦးအောင်ဗလာရဲ့ခြံဝိုင်းကြီးအတွင်း၌လဲခွေးတကောင်ကြောင်တမီးပင်မရှိ၍လက်ကူစွာဝင်နိုင်ခဲ့ခြင်းဖြစ်တယ်။လူငယ်၃ယောက်တို့မှလဲမယမ်းမင်ကြီးအောက်ရောက်သည်နှင့်ဝါဝါထိန်ထိန်ပြုတ်တိတ်ကတီးနေတဲ့မယမ်းသည်အတွဲလိုက်အခိုင်လိုက်ကိုတွေးကြလိုက်ရကတယောက်မျက်နှာတယောက်ကြည့်၍ပြုံးလိုက်ကြတယ်။သို့သောမယန်းသည်အတွဲအခိုင်များမှာလူငယ်၃ယောက်တို့ရဲ့အရက်ထက်နှစ်ပေနီးပါးခန့်ပို၍မြင်နေသည်ကိုမြင်တွေ့ကအခက်တွေ့နေကြတယ်။ခုံ၍လည်းမမီတကြူကလည်းမရှိထိုအချိန်မှာပဲလူငယ်တစ်ယောက်ကထိုင်၍ချလိုက်ပြီးတယောက်သောလူငယ်ကိုသူ့ကြောကုန်းပေါ်တက်ရန်ချီဟန်လက်ဟန်ဖြင့်အချက်ပေးလိုက်တယ်။ကျက်စုံနှစ်ခွက်ကမီးတောက်ပြီးဖြစ်တဲ့လူငယ်မှာထိုင်နေသောလူငယ်ကြောကုန်းပေါ်ကိုထိမ့်၍တက်လိုက်တယ်ထိုအခါအောက်မှလူငယ်သည်လည်းထိမ့်၍မတက်ထလိုက်တယ်။ကြံလူငယ်တယောက်ကမူထိုလူငယ်နှစ်ယောက်ကိုထိမ့်မှတ်ပေးနေချိန်မှာပင်မယမ်းပင်ကြီးတစ်ပင်လုံးလေမတိုက်ပါပဲလျက်လှုပ်ခါသွားတယ်။မဲ့နေတဲ့မယမ်းသည်အချို့မြေသို့ကျွေကြတယ်။လူငယ်သုံးယောက်တို့မှလည်းလေမတိုက်ပါပဲမယမ်းပင်ကြီးလှုပ်ခါသွား၍အံ့ဩသွားတယ်။ထိုအခါမှမယမ်းပင်ကြီးရဲ့ပင်စီကိုမှီကလူငယ်၃ယောက်တို့ကိုကြည့်နေတဲ့အုံရှိသီးလုံးခန့်ရှိတဲ့မျက်လုံးကြီးနှလုံးနဲ့လူမဲမဲကြီးကိုတွေ့မြင်သွားကြတယ်လူမဲမဲကြီးရဲ့အရမောင်းမှာခွနပ်ပေခန့်မြင့်မယ်လူငယ်၃ယောက်တို့မှာမြင့်မားလာတဲ့လူမဲကြီးအားမြင်တွေ့ကလွန်စွာကြောက်လန့်တုန်ခါသွားကြတယ်ထိုခါတွင်မှလူမဲမဲကြီးသည်လူငယ်၃ယောက်တို့အားသူ့ရဲ့ဗဇက်ကြီးအားဖျဲ၍ပြလိုက်ရာပါဇက်တွင်မှအစွဲဖွေးဖွေးကြီးအားမြင်တွေ့သွားကြပြီသူထက်ငါဦးစွာလူမဲမဲကြီးအပားမှထွက်ပြေးသွားကြကုန်နေတယ်ထိုလူမဲမဲကြီးမှာဆေးစရာကြီးဦးအောင်မလားရဲ့မိတ်ဆွေပယောကဆရာကြီးဆရာမြိုင်ထံမှမဲသားတပိတ်သာလာစဉ်ကျွေးပေးရန်ဂရိခံခေါ်လာခဲ့တဲ့တရေကြီးတာတေပင်ဖြစ်လေတော့တယ်ထိုပထမဦးဆုံးတရေကြီးတာတေရဲ့လူယောဂန်လူငယ်၃ယောက်အားမယန်းသည်ခိုးရန်ကြိုးစားမှုကိုစောက်ရှောက်ကာကွယ်ပေးခဲ့ပြီးတဲ့နောက်ပိုင်းဈေးစရာကြီးဦးအောင်မလားရဲ့ခြံဝိုင်းအတွင်းတရေ၆တဲဆိုတဲ့သတင်းသည်စတင်ကြီးလာတော့တယ်
ดูดีอาเจนที่เอจีตาดีเนตส่งด้วยบีตาดีจีเอชาวลังอุคันลายาตุเนยเอาดูมาตุยเปียมัดจะเจ้ายองตรงเล่าบีจ้องตรงนองเมียนพิจารณาเกจาร์เลยทูดูดีอาเจนพิจารณาดีกาเสียใจอู่อ่างบลาดีมีดีตะเลสังกูมามวยหูสุดตัวเลยเสกุตัวเร่ลูน่าเอ็มะจะทีเนจะมาลีดซงกูเสียใจเอ็นเวมวยหูสุกาปีไลลี่ะ ทูเจ็ดที่เนี่ยจะมากเลยนักกามาตรงนี้เนี่ยด้วยเป้าพ่อวีจะเอากองตรงนี้เสกันพี่บ้านนี่เลยทูเจ้าแม่มาเนี่ยไปเอเลี่ยตัวเป็นยี่บ่อนเอเดนตาจาร์เลยทูตัวเป็นแม่บ่อนไอเดนตาจาร์เลยเจ้าแม่กูมาคู่จินจาร์เลยยังรู้มิวกันเยอะแต่มาลุงเงี้ยนี่เอารู้ดีเนี่ยเสนาอีโจโจเล่าด้วยเสียใจจีเฉียงวันด้วยวันยาวหลายจาร์เลยเยอะแต่มาลุงเงี้ยนี่เอามาอากาละเนี่ยเฉย มองดูกูอาบอยู่ยี่ฉันจะอยู่กูดูวิวเหงาเลยด้านเนี่ยอีสัตว์ยี่แต่เดี๋ยวเสียจีมีอาพี่อดีตปีเดียร์แล้วจีนับพอดีเอเยอร์ตมาลุงเอรู้ยี่เลโก้กูสวยกันเลยเดเอเยอร์ตมาลุงเอเนี่ยมามอยู่ยี่จีแต่เยจีตาดีเย่เจ้ามาพูดมีนาจีเนี่ยสวยจีเนี่ยช่างกูมีด้วยกันแต่งงอ๋อเฮียยี่ทบีตัวใจยาแต่ยอดอเยอร์ตมาลุงเอมาฉันจะอยู่แต่งแต่งเจ้าเนี่ยเป็นสูงยี่ด้วยกัน ดูกูแต่ยี่จีสวยท่าเลยเทมีโอเฮลีรอเลยทุกการเรื่องมาอยากกอดเฮาลุงยาเจ้าลากาแต่ที่ไม่มีอันนี้เลยอยากทำลุงเอโก้แต่เจ้าเนี่ยเป็นส่วนยี่เนี่ยเจ้าที่สีตัวจ้าเลยเอ็ดีกาเสียใจอู่อ่ำลาเชนเวม่าแต่ยี่จีตาดีเนี่ยยังรู้มิวลุงเอเนี่ยเอาดูยี่ดูดีอาเจ้าเช่าหลังพี่เบียเป็นพี่เบียรอเลยแต่ที่อาเจ้แต่ยี่จีตาดีเนี่ยยังรู้มิวนั่นเมื่อจีตะคู่จีงัดดีรู้ ส่งด้วยพิจารณาบ่มาเลยล้วนว่าที่หลังต้องลบไปอดีตก้องลาบีรอเลยตะคุงอดีตยังรู้มิวยันเมื่อจีตะคุดียาวพิลีเลยอดีตเสียดายงูคู่เจมาบิวจีลูกชายน่ะลูกคนท่านนู้ยเอ็มยาวกูตาอยู่ๆคู่ดัดเลยเสียใจอู่อ่างบลาเอ็งคู่ยาเจนจังดีกาตะคุจีอดีตเองคู่บ่คู่บ่ตั้งเงี้ยเจนตะคุจีจะอู่สิลีเลย เสียใจเอ็มมาแต่โมจิเป็นสิ่งที่กูอยากเอาคู่อยู่นั่งเก็บบ้างก็มีแต่ต้องลองจีทัดท้าจ้าก็แต่คู่จริงก็ดีมาเสียใจอยู่อ่ะเปล่าเองดูคู่ยันลาเจมเป็นพี่เบลล์เลยแต่คู่รู้ใจเหน็ดแต่ส่งเช่นดีก็อากาละเนี่ยเช่นเป็นพี่เด้ตัวต่อกางเงินเวลาสั้นต้องยังมูคงมีสัตว์แต่ละกุยกุยลีก็มาคู่เดียวลีตานีลีเด้แต่คู่จริงก็ดี เสียใจอยู่อ่ะเปล่าเอ็งยี่ตัวยาวยันกูเป็นยี่เอ็งกายบ่ตัวแต่ใช่ป่าเร่จู้กูกูพี่ยี่เช่นกันจู้ใครนั่นเนี่ยหน่วยจู้ประมาณนั่งเงี้ยยาวเสียนไปสกุลมีอะไรมาตาสันสตางค์เพื่อคู่สวยกันหน่วยกูดีเด้เสียใจอยู่อ่ะเปล่าเอ็งยี่เอ็งอะไรนั่นเนี่ยนี่ก็ตัวมาอู่เป็นยี่ตัวยาวขานี่มาเป็นมาอู่เป็นยี่กว่าจะมาแต่สาวจูนี่เนี่ยแต่ยี่จีตาดีมา โอ้เสียดีกันประมาณนั้นสิเดี๋ยวมีลมพี่ผิวยี่จีก้าแต่คู่จริงก็ดีกูเศร้าจูนี่เด้อันนี้มาแต่ยี่จีตาดีกูดูไรด้านเนี่ยแต่เทเรนสกันท่าเรจูกูรู้ไรลี่ยาแต่คู่จริงก็ดีมามีเพียงตัวผงสูบีแต่ยี่ทับบ่ลากาผิวยี่จ้าลี่รอเลยแต่คู่จริงก็ดีมาล้วนว่านาจินลาดอเลยแต่ยี่จีตาดีกูมีดูไรยาบีเจ้าหน้าจัดตัวบีบีมาอู่เป็นยี่บ่ดูมาอยู่จีไรลี่ยา มาอู่เป็นยี่บ่อนเองแต่ยี่จีตาดีมาชิมันนี่บารอจีแต่คู่จริงก็ดีมาเจ้าหน้าเนี่ยสิเนี่ยอ๋อเลยสิเนี่ยสิเดี๋ยวไปเนี่ยย้อนทุยขันซาเลยยาบีไปเวียดูเล็บไปจีไรกามาแต่คู่จริงก็ดีมาแต่ยี่จีตาดีกูมีด้วยตัวลีรอเลยแต่ยี่จีตาดีมาแต่คู่จริงก็ดีเจ้าใจยาหมาอู่เป็นยี่เป็นจีรุ่งก็ดีกูจีนี่เลยแต่คู่จริงก็ดีจีไรกามาแต่ยี่จีตาดีอะ ชาจิวแต่เราจะเข้าทุเรศตัวนี้เราอยู่เปล่าเลยดีอะแต่คู่จริงก็ดีมานาจีนเจมี่กูเอเลี่ยงกิวไซนันเจมี่ชีเวเลจาร์เนียมาท้าอยู่ท้าจูท้าจูเปียบีลีรอเลยอีพี่เปียดีก้าเสียใจอยู่อ่ะเปล่าเอเนี่ยช่างวันจีอัดเวนชีแต่ยี่จีตาดีเย่ตาดีอาเจมี่เปียดตาเลี่ยมเปียบีรอเลยเสียใจอยู่อ่ะเปล่าช่างวันจีอัดเวน แต่ยังชอบดีสุดเลยแต่เรื่องดียังน้องมิวจะไหวด้วยเพียงก็แต่เรื่องจีนี่เลยเดอะไปดูคู่แต่ไม่ดูคู่บอกว่าเลยพี่
ซีซีอาจีอ้วนบลานเนี่ยแต่มีเพื่อนดูเนี่ยมีอายุตาผ่านเนี่ยอยากบอกว่าดีไอ้เจ้าหนีตัวเลยมองได้ทันลาซี่ยันโดคับปันหูโดมีดีเอาเวลาเลยเดโดคับปันดีมุสุมาเพื่อเดตัวมาอยากเข้ามาอยากจะมาบีบีอยากเต้าบ้านมีอาวีเต้จวงก้าตีส่งเข้าที่เป็นลิงอันเนี่ยสิเข้าไปเพื่อเลยเดตัวโดคับปันดีก้าโดด้าเนี่ยไม่ใช่เรื่องแต่วิเคราะห์จ้าตัวเลย แต่ยามาลีเจส่งสองตาเลียนสีดีเดกูลองกูเรามาดูดูข้างไงใช่ผู้จริงเหรอตัวเพื่อนเลยเดแต่ตอนนี้สันนิมยามอยู่รอบบ่าวตมีเลนเนต้าตูนีวารอเมลูส่งเพื่อนทาร์เรซิซยาจีอ้วนบลามาเลยดอกขับบ้านเนตัวมีส่งสีไล่ด้านเนตัวเลดูสันนิฮะซิซยามาจีเอ็มยานาโกเงกว่าท่องยาเจมาสีรอดลู ตัวเรือตัวมีเลียมยานาโกเล่ท่าท่าเจมาสีรอจีพากันซีซีอาจีน่าเอ็นเอาผิวเจนกิซานเน่ปัตตาอยู่เนี่ยมีอีมาพากันเพื่อตัวมาพิโอลอยู่เนี่ยนี่ยาตัวเล่เนี่ยยี่จ้าอาทิมาเจนเจนเพื่อเดพากันยี่เอ็นเวนซีเลียนเชนดาวซีมาลากาเบนีเอาเดนตัวอยู่งูเล่พากันยี่เน่มีด้วยมาสีเลียนเอ็งงานด้วยมางูเล่ซีซีอาจีอ้วนบลานเน่ ตู้เย่มายาเพื่อดูดอกขับบ้านออกมาแต่เนี่ยขันตาปองเดินลายยาเลยเอาไปเจ้าตีตะวันตัดตะโซมาปองเดินลายยาบาดตันนี้สุดอ่ะแต่เยจีตาดีเจ้าหูตาพี่ยาบาจีไหมแต่เยจีตาดีเนี่ยดอกขับบ้านส่งด้วยเขยจ้าอยากบงอารอทุนยากะลามินจีเทนินตานี่เลยตัวเสียจีอ้วนบลาฉันจีอัดด้วยไหนกะ ลายองดีบีบีว่ามาตั้งไหนมาจีแต่เป็นยามาตั้งฉันลงปีนี้ในเรื่อยลายองดีจูดูเจริดาแต่เป็นยามาจูจ้ามาเลี้ยงเจ้าหนีเลยตัวนี้ก็ดอกขับบ้านวันตัวหนีเลยเอ็งนาดีเลยโตเอ็งยิ้มยาพี่เว้ยเอ็งเนี่ยเอ็งนาอันลังวีเลยลาตาในเว้ยเลี้ยนาพี่ตัวกูมันนู้นไปตัวเลยเอ็งนามาทำมาเว้ยเอ็งนามายามเป็นยี่เอาด้วย แม่แม่จีเพียงอดูทายนี่เด็ดตาเดจีกูดูตัวเลยตัวเลือยแม่แม่หูตาเทนี่เด็ดทุกข์ใครมาเป็นตาเดจีมาตู้เย็บจะจีกูเพี้ยปลาไหลเลยอ่ะภาษาด้วยมาสวยผู้พูดในช่างกูมีด้วยตัวพี่แต่เยจีมันตีก้าอเมริกาหูตาอันนี้เปย์หูไอเนี่ยตัววิ่งบีเคลียร์เลยไอเนี่ยยาวดอกดอกขับบังกูอัดดอกนานแน่อยู่ยาเลยพอรู้พี่ด่าเลยหูเสียใจอ้วนบลามาไม่รอ ฉันเนี่ยมาตีเยจีสีจังเจ้าเจ้าเล่นเล่นเพี้ยเพี้ยเลยเนี่ยมีอีมามีด้วยดอกขับบังกูเต่าอีดอกขับบีบีตู้ข้างด้วยเปียงเวนตัวเลยเสียใจอยู่อ่ะมั้งมาตู้กูแรงคอยอยู่มวยท่าเลยตีเยจีตาดีกูสนิทเพี้ยตู้มีด้วยตัวเจียมเพี้ยดาวกูด้วยมีดอกเยี่ยงยงตาเบี้ยงมีบีมาเพี้ยไหนเนี่ยมาขับบังเย่ฉันเนี่ยมาพลูตีเยจีมาเลยหูพี่เต๋อเลยโอ้จะมามีสิเนี่ยฉันเนี่ยเช้าเช้ามีอะไรอยากมาเช่น อาศัยจีมาพิวนี่ละเว้ยจบีจบีเช่นว่าอีมาจะมามันนี่รู้อ้วนบลามาสันนิพิธุกูชอบมอเลยเนตัยเดียตัวโตดอกขับบ้ามาตายอยู่ซีอยู่ชอบมอพิวสูอยู่ไม่อยากเก็บไว้เลยโมเลน่าเนี่ยตัวมาในทางยาเองดูเปลี่ยนเส้นว่าเลยเช่นจะมาอู่ปองเดินเจนเอซูยังจะมาเองไล่เข็ดเช่นเองจีมาจะมามันนี่เย็บบุ เสียใจอ้วนบลามาสันนิษฐานว่าทำยาสีมียาอยู่ขัดจังยาโรเลยแต่ย้อนสิ่งอะไรดอกขับบ้านอ่ะบ่อนไหนเลยเสียใจอ้วนบลายี่ด้วยตัวเก็บผิดเลยจะนานนี่เสียนดอกแต่ย้อนสิ่งหูดีกิเลสตาเป็นผิดบาร์เลยกิเลสตาหูดีมีแต่ปูหลังนี่เลยกิเลสตามีหลังขันยาเลยเลยเสียใจอ้วนบลามาตู้เย่เสียว่าจะสามยาผิดตู้เย่ขันอากูอ่ะปูมีกู เปลี่ยนเลยยิ่งแต่ยิ่งไม่อยากพิเคลียเลยแต่มีเพื่อนดูเสียมีชาเรื่องอ้วนบลาสันนิพิธุอบอดด้วยนี่เลยดอกกิเลสตาแต่ย้อนเสียมีดอกแต่มีเพื่อนดูเนี่ยแต่ย้อนนี่เลยสันนิพิธุทำมาต้องเลี้ยงงานนี่เลยอุจิตันจีเพื่อจะเลี้ยสิ่งนี้เลยแต่ย่าแต่มีเพื่อนดูเนี่ยมีอีกูเป็นเอ็มมาโมซูมาพ่อจีจอโซกูอพอเพื่อขอท้าบี สันนิพิธุดอกขับบ้านในทางยาโลกาใจกงยัวจีดูยาจิมบูโชอตัวหลังคุณละมาเป็นปุ่ที่
มันน่ะโมเลนนี่ถั่วเฉิงยောက်มาอัตตมะสิรอเดซีเสียจีอู้อ๋องบล่ะเยเอเคตอกเด้นนี่เดยกหลองจีอาဖြတ်ตั้วဖြတ်ลาอยู่หาตูยาตารูมาต่วยเมียนบีตะมี้ဖြတ်ตูเน่ญะยีโกอจ้องจ้าจ่ารอเดยูจ้องเมียอปูลงจั่วยาตูมาตะมี้ဖြတ်ตูเน่ญะยีเป็นဖြတ်เดยาตูยาลาเมียกูญีဖြတ်พากินจีซีเสียจีเยยกหลองจีอาเมียเหมี่ยวตะจูเดยาอู้จ้องเสียรอกูเป้นเผ่ยฤ ဖာကင်ကြီးအာရေစုကအမြပေးရေစက်ချတာရုခေါ်ခဲ့တယ်ဖာကင်ကြီးတေဆုံးပြီးတဲ့နောက်နှင်းမြကြီးမှာမိမွေဖမွေဖြစ်တဲ့အင်ကြီးနဲ့ချမ်းကြီးတွင်တူးတဲ့လူလူနေရတော့တယ်စေစရာကြီးဦးအောင်မလခေါ်ဆောင်လာတဲ့တရေကြီးတာတေကြီးကိုလည်းအမဲသားတပိတ်တာချက်ကိုလည်းဦးအောင်မလမရှိတော့၍တလတခါမကျွေးနိုင်တော့ကြီး တမီးဖြစ်သူနှင်းမြကြီးမှာလဲဖာခင်ဖြစ်သူနှင့်တရေကြီးတာတေတို့ရဲ့ဂရီကိုကိုမသိရှိခဲ့၍မိသူမှပြုတ်လုပ်ပေးခြင်းမရှိခဲ့ကြီးတရေကြီးတာတေမှာလဲဆေးစရာကြီးဥအောင်မလနေထိုင်ခဲ့တဲ့အင်ကြီးအားညအခါတွင်အင်ကြီးကိုကာယံထားတဲ့ပြင်ချက်များအားပုတ်၍လွန်စွာကြောက်စရာကောင်းလာတဲ့အတန်နှက်ကြီးဖြစ်ပြောလီတော့တယ်အမဲသာကျွေမကျွေနေတို့စားမယ်နှင်းမြကြီးမှာ တရေကြီးတာတေအတန်နှက်ကြီးကိုကြားကလွန်စွာကြောက်ရွံ့တုန်လှုပ်ပြီးနေစရာထိုင်စရာမရှိတော့အောင်ခန်းစားနေရလေတယ်။နေမြကြီးအဖော်ဖြစ်ခေါ်ထားတဲ့ဒေါ်မြမှာလဲတရေကြီးတာတေရဲ့အတန်နှက်ကြီးကိုကြားကတရက်နှစ်ရက်သာလာအိပ်ပြီးနောက်ညများတွင်လာအိပ်ဖို့နေမြကြီးကိုယ်တိုင်သွားရောက်ခေါ်ဆောင်တော်လဲတရေကြီးကိုကြောက်တီပြောကအဖော်ဖြစ်လိုက်၍အိတ်ချင်းကိုညှင်းဆန်လိုက်လေတယ်။ထိုရက်များတွင် ရွာဦးဖုံးတော်ကြီးเจ้าမှာចောင်းသားတုံးရောက်တို့မှာဆွန့်ခံရင်းမလကာတီဦးနီများမှာနေရဲဝင်းမဲ့နေဒီကိုတွေ့မြင်ကနေကင်းကြောင်တော်အချိန်မှာပင်ခွေးတို့ပေါက်မှဝင်ရောက်ခူးဆွတ်တော်တယ်။ခြံကြီးရှင်ဖြစ်သူစေစရာကြီးဦးအောင်မလမရှိတော်၍ခြံကြီးမှာလဲပြုတ်ပြင်မဲ့သူမရှိဖြစ်ကတော့အတိဖုံးလွှမ်းလာလေတယ်။တရေကြီးဓာဒီမှာချမ်းပါရှင်ကိုယ်တိုင်မှခြံကြီးကိုအက်ကတလားတကြိမ်အမဲသားကြွေးကတောင်းဝန
ဒေါ်သာမှာလည်းအခေါင်ဖျားသူတိုင်အောင်ရောက်နေတဲ့အတွက်မာလာဂာသည်ဦးနီတီးမြားကိုခြံအတွင်းဝင်ရောက်ခုဆုနေတဲ့ဘုံကြီးကျောင်းသားလူငယ်လေးအားခုတ်ချိုးကတက်၍စားလိုက်ရော်တယ်ဘုံကြီးကျောင်းသားလေးရဲ့ကြောက်ရွံ့ထိတ်လန့်စွာအော်ဟစ်လိုက်တန်ကြီးမှာစေးစရာကြီးဦးအောင်ဗလာခြံတွင်း၌တာမကခြံကြီးရဲ့အပြင်သို့တိုင်ပြန့်နှံ့သွားလေတယ် စေစရာကြီးဦးအောင်ဗလာခြံကြီးအပြင်သို့ထွက်ပြေးသွားကြတဲ့ဘုံကြီးကျောင်းသားလူငယ်နှစ်ယောက်တို့မှလည်းကျောင်းသို့တန်း၍ပြေးကာခန်းနေဦးစင်းကြီးနဲ့ကပ္ပယကြီးအားပြေး၍ပြောကြလေတယ်ဦးစင်းနဲ့ကပ္ပယကြီးတို့ရောက်လာတဲ့အခါတွင်တော့တေဆုံးနေပြီဖြစ်တဲ့ကျောင်းသားလေးရဲ့အလောင်းကိုသာတွေ့လိုက်ကြလေတော့တယ်စေစရာကြီးသမီးနှင်းမြကြီးမှာတရေကြီးတာတည်းရဲ့လက်ချက်ဖြစ်သည်ကိုသိတယ်မပြောဝန်း
ဒီဥအောင်ပလာချန်တွင်လူသိမှုမှာရဲအရေးပံ၍ညောင်တုံးရဲစခန်းမှာရဲများရောက်လာ၍စစ်ဆေးတယ်ရဲအမှုစေအရာရှိရဲ့အမည်မှာအောင်ပလာပဲဖြစ်တယ်အီချန်ကြီးရဲ့ပိုင်ရှင်မှာလည်းဥအောင်ပလာဖြစ်၍နမဲတူးနေလေတယ်တိုးတော်ဥအောင်ပလာမှာစစ်ဆေးရာကြီးဖြစ်၍အမှုစေမောင်အောင်ပလာမှာရဲအရာရှိဖြစ်လေတယ်ရဲအမှုစေအရာရှိအောင်ပလာမှာဘုန်းကြီးကျောင်းသားနှစ်ဦးကိုစစ်မေးတယ် တခါချမ်းပါရှင်စေးစရာကြီးမရှိတော့၍တမိဖြစ်သူနှင်းမြကြီးကိုစစ်ဆေးပြန်တယ်။ဤတွင်လွန်စွာလှပသောလွန်စွာယဉ်ကျေးတိမ်မွေ့လွန်သောလွန်စွာကြောက်တက်လေသောနှင်းမြကြီးကိုအမှုစေအရာရှိမောင်အောင်ပလာသည်လွန်စွာစိတ်ဝင်စားမိလေတော့တယ်။မနှင်းမြကြီးဒါလူသက်မှုဆိုတာမနှင်းမြကြီးသိပါတယ်နော်။ဟုတ်โอเคသိပါတယ်။ဒီအမှုနဲ့ပတ်သက်ပြီး မနှင်းမြကြီးတခုခုထိန်ချန်ထားတယ်လို့ကျွန်တော်ထင်တယ်။ရှင်အဲ့ဟောသွားပြီလားမနှင်းမြကြီး။ကျွန်တော်တို့ပြည်သူရဲဆိုတာပြည်သူဘက်ကသာယက်တည်တယ်ဆိုတာမနှင်းမြကြီးယုံပါ။ကျွန်မမပြောရဲဘူး။ဘာမှမပြောရတာလဲမနှင်းမြကြီး။ကျွန်မတာတေကြီးကိုကြောက်တယ်။တာတေကြီးဆိုတာဘာလို့လဲ။တာတေကြီးဆိုတာလူမဟုတ်ဘူး။ဗျာ။
amuze yashi amala an odoa re. Tati ji a lumaholu baro manemiai. Tati ji sura ta ye ji shen. Ta ye ji hola manemiai. Hoke. Ta jing taman yu an odoa bianuga ye yashi amala ben pibian le. Ta ye a lu tade sura. Pianai mamla manemiai.อะไรหรอจะมาไม่ติดบ่าวเชียนอะไรตัวเยจีตัดเดียประมาณนี้ละเลยที่ฉันเนี่ยมานี่ละบ้าแล้วเดี๋ยวน้ออามูเซียชีอัมบลามาเซียชีอูอัมบลาเย่เอ็นนีน่าจะมีอาถรรพ์สงสารเลยสงสารที่ชี้อาตลาอภิทวารากาโรเซียชีอูอัมบลาเย่เชียนสาวตัวเยจีกู้ชูตัสอาเจียนสุเรยูดีบีรานีพีล้วงว่ามาพี่นายเนี่ยพี่ตาทวันนี้เลยอีนัยอามูเซียชีอัมบลามาเนมยาอิโรเอ็นโดทั้งมันตัวเลยเซียจีอูอัมบลาเย่เอ็กันเอรุนเชสเวราเร่อูอัมบลาเย่ยังทรงจับบงจิโกอันนี้ก็ตีชาลีลาเร่เซียจีอูอัมบลาเย่เว็บบงซาบงสเปนเน่เซียมยามันก็ดีกรีมยามันจับบงมียาโกลีลาเคลีเร่ทุนเอาอามูเซียชีอัมบลาดีเยอะแต่ตานี้ยากุข้อกาเนมยาอิโกอันที่เบย์ อีเอ็นจีเอตีเอจีซีอาเชียงวันด้วยนี่ตัวอามูเซียชีอัมบลามาเยาวชนยูดีพังพีมาฮู้ชียูยูเอเยาว์เอเยสซาพีพีเลยเด้ตัวทูยูยูเอเยาว์เอเยสซาฮูดีกาเซียจีอูอัมบลาเย่ตับบงเนกาอัตัยวัสซาเปียนเซียนวีวันลาเกจิเมพีเด้อพอพีข้อสังลาเร่ยูนีพังว์ เย็นนี้ยากูมูนี่มีอะไรรู้เชียงจีเอเชียรึเปล่าแล้วน่ะเบี้ยสองพี่สาวเจ้าหนีสิเลยนี่มีอะไรรู้เชียงจีเสียมาคุยนักกันต้องงงขังอ่ะเนี่ยกูนายขันตาตาตาสีดีตัวเลยมีที่ยากูมีด้วยเลยที่ไม่ติดต้องลงสบไปแต่สีสวยอยู่อุ่นเลยเลยอามูกันเย่ยาสีอัมบลามาเสียสียาจีอัมบลาเย่เชียงวันอันด้วยวันยาวนี่เลยบีพี่เด้ อามูกันยาสีอัมบลายาสีนี่เรนนี่ยาดีกาเสียสียาจีอัมบลาไปเนี่ยเอ็นจีเย่นาวดังทั่วเอเชียมายามเอ็นจีเย่สีเต็มเต็มพี่เด้มายามเอ็นจีเย่เอาด้วยเนาะลุงแม่แม่จีเดียวเขาตกท้ายนี่ยากูอามูไล่เย่ยาสีอัมบลาด้วยเลยยาเรียด้วยแต่หน้าเทราเร่ยาบะบ่าวมีเอโกยาบะลับเพี้ยทุนนายอยู่สั่งไล่เดือดแล้วเทโกเทราเร่เป๋เป๋บ่าวมีเอโกเลย เว็บแล็บเพื่อทุนนายก็สั่งไล่เลยอามูกันเย่ยาสีอัมบลาเวสซาเซียนลาเร่ปงดารันเน่ยกพี่ลาเร่ตัวเองเป็นกูจีก้าแม่แม่จีมาเซซียาจีอูอัมบลาเทมายุ่ยอเมดาจ้องลีรอเร่อเมดาจุยมาโกอเมดาจุยมาโกอเมดาจุยมาโกอามูกันยาสีอัมบลามาลูกแม่แม่จีมา ทุเรศนั้นตัวอเมริกาต้องนิรุยอันอ่อนนี่เลยลุงแม่แม่จีมาอุ้มลายยาสีอัมบลาสีด้วยเมทันยามะมัดจะทายอะไรได้กูมีด้วยเลยฮาลีเลยอีด้วยมาแม่แม่จีเย่ยัดดีคนนับปีจอยๆสิบปีนิบาคันสีนิรุยตามมาอยู่ๆลุดยาวเย่นับยันนิบาสีนิรากูมีด้วยกาแนงเอเป็นยุ่งจนจบพิจตัวลีเลยตัวอุ้มลายเย่ยาสีอัมบลามา ยาบ้าเอเดียมาตั้งแต่เด็กอมูขัดเด่นเด่นสกายท่าไรเดอมูไลเยียยาสีอัมบลามาอายุคนนับปีจอยๆมีเนลูจิโกจีเนเซเบนลูกแม่แม่จีมาอมูไลยาสีอัมบลาเย่เมสิชิมาพิองสูพิอกเวดวาร์เออมูไลเยียยาสีอัมบลามาลงเมนสวาอันอตัวลีเดอายุคนนับปีจอยๆมีเนลูกแม่แม่จีเบย์ยาวตัวลีเดนี่ทูเชนทูกาลามาเบน อุ้มลายเย่ยาสีอัมบลาเย่เล็กกูอีสัตว์เล็บเพี้ยแต่พ่อมาลาวิสกุลไล่ดาวูอัมบลาตีเลยยาเลยเย่ยาสีอุ้มลายอัมบลาอตีมาส่งไล่เชยมาเป็นตัวน้าพ่อมาอตันโอโอจีเพี้ยเจ้ายงเทียนเปย์โอเฮตันจีตันทับบ่อลาลีเลยอ้าอุ้มลายเย่ยาสีอัมบลาเล็กจีไล่ดอพ่อมาไม่ใช่พ่อมาไม่ดูยาจี อามูไลเย่ยาสีอัมบลาหนามาเทียนเมย์โอดานจิโกมูนานิสสะจ้าเลยยาลีวีลงสวาอันโอยาลีเดทูดูอามูไลเย่ยาสีอัมบลาเย่เลโกกูขัดเด่นเด่สกังขันไลยาดีกูเลอามายามิกา
chất tinh mùi nhìn mẹ tham hì lì rõ rè. Nè mẹ yì bèo rè tì yè jì tà tì hù tì, a yà khuân nà bì chò chò mẹ nè a nì lù jì gò mẹ yì nhòn lì dà lạ mà tì. Mù lạ yè yà xì ông bà lạ yì lè rà nùè chè xuè thà rè. A bà a bù tàn bì xòn thà rè a nì yè kèn tà tò bà chò khà lì mà mù lù yàn lạy dà gù. Mù lạ yè yà xì ông bà lạ tì xì lạ yà lì yè. อีเยฮันนาตะดอบวาจุกคลีจอมยาตะเยจีตาติมาอมุไลเยยาชีอัมบลาเยเลไรงูสุกกันเจมาลุ่นไลลีตะลาไม่ติชีอมุไลเยยาชีอัมบลามายกวารีกูยงจีลักขันทาตุมุยะคูแกตุปะระโลกะตาตะเยจีตาติกูนะพูฤดุฤญะเมนเตเตชะชะจองด้วยไลยะกามาตะเยตะเสมีพุบะลูโรติลุบงลุยวาเนตะเสตเท တဆက်သေးဆိုတာကိုယုံလိုက်ရလေတယ်။ထုံနေညတော့ရမှုလိုက်ရဲရာရှိအောင်ဗလာမှာရဲတတာနှစ်ယောက်ကိုပြန်ခေါ်ကရဲစခန်းသို့ပြန်ခဲ့လေတယ်။နောက်တနေ့မနက်နေထွက်ချင်းတွင်ညောင်တော်မျိုးစေးစရာကြီးတမီနှင်းမြကြီးအိမ်သို့သွားရောက်တွေ့ဆုံတယ်။မနှင်းမြကြီးတရေကြီးတာတီကိုကျွန်တော်တွေ့ခဲ့ပြီ။တာတီကြီးဆိုတဲ့တရေကြီးရှိတယ်ဆိုတာရှင်းယုံပြီလား။ယုံပါပြီမနှင်းမြကြီး။ ဒါပေမဲ့တာတီကြီးဆိုတဲ့တရေကြီးကရွာဦးကြောင့်ကဖုန်ကြီးကြောင်သားလေးကိုလဲခုတ်ချိုးတက်တာပါလို့အထက်ကိုကျွန်တော်အစီရင်ခံတင်ပြဖို့ခတ်တယ်ဗျ။နေမြကြီးမှာအမှုလိုက်ရဲရာရှိအောင်မလားကိုတစ်ချက်ကြည့်ကတက်ပြင်းချတယ်။ထိုချိန်မှာပဲညောင်တော်မျိုးစေးစရာကြီးဦးအောင်မလားအမိကိုမေးရွေ့လူကြီးတယောက်ရောက်လာလေတယ်။လိုက်ပို့ပေးတဲ့ကလေးတယောက်ကိုလူကြီးမှကျေးဇူးတင်ကြောင်းပြောကပြုံးပြလိုက်တယ်။ နေမြကြီးမမူရောက်လာတဲ့လူကြီးကိုစတင်စကားပြောတယ်။အဖကျမစေးစရာကြီးဦးအောင်ဗလာရဲ့တဝူးတဲ့တော်သမီးပါ။ကိစ္စရှိရင်ပြောပါ။သမီးအဖေကဖေဖေဆုံးသွားတာတစ်နှစ်ကျော်ခဲ့ပါပြီ။ဩကိုအောင်ဗလာဆုံးသွားပြီကိုကွ။အမှုလိုက်ရဲရာရှိအောင်ဗလာမှာ နေမြကြီးနဲ့ဧည့်သည်လူကြီးတို့နှစ်ယောက်ရဲ့စကားအသွာလာများကိုမသိမတာအခက်ခတ်နေလေတယ်။ကဲသမီးအဖေဆုံးသွားပြီဆိုတော့ပြောစရာစကားတွေအားလုံးနဲ့လှုပ်စရာရှိတဲ့အလုပ်တွေအားလုံးသမီးထံမှာပဲခွင့်တောင်းပြီးလှုပ်ရမှာပဲ။အဘနာမေကဆရာမြိုင်ပါ။ဟုတ်ကဲ့ပြောပါဗျ။ပြောရမယ်ဆိုရင်တော့လွန်ခဲ့တဲ့၄-၆နှစ်လောက်က သမီးဖေဖေဦးအောင်မလားဘဘစီရောက်လာတယ်ကွ။ဘာကိစ္စနဲ့ရောက်လာတာလဲဘဘ။အေးကိစ္စကတော့သမီးအမေတေဆုံးသွားတော့သမီးတယောက်ထဲထားထားပြီးတော့စေကူထွက်ရင်သမီးကိုစိတ်မချတာရဲ့သူ့ချန်ကြီးတဲ့ကစိုက်ပြိုးထားတဲ့တီးပင်စားပင်တွေကိုစိတ်မချတာရဲ့ကြောင့်ဘဘစီကတရေကြီးတာတေကိုလာခေါ်သွားတဲ့ကိစ္စပဲသမီး။ အမှုလိုက်ရဲရာရှိဦးအောင်မလားမှာတရေကြီးတာတေအကြောင်းပါလာ၍စိတ်ဝင်စားလာရတော့တယ်။အခုဘဘဘာလုပ်ချင်လို့လဲ။သမီးအဖေဦးအောင်မလားလဲမရှိတော့ဘူးဆိုတော့တာတေကြီးကိုဘဘပြန်ခေါ်သွားဖို့ကိစ္စပဲသမီး။ဒီကောင်ကြီးသမီးတို့ခြံထဲမှာမကျူးမမွေးပဲထားရင်အန်တရေတိတ်ကြီးတယ်ကွ။ဤစကားရောက်၌အမှုလိုက်ရဲရာရှိအောင်မလားမှာဝင်ရောက်မေးမြန်းပြောဆိုလေတော့တယ်။ ဘဘကျွန်တော်မသိလို့မေးခွင့်ပြုပါ။ပယောကဆရာကြီးဆရာမြိုင်မှာအမှုစစ်ရဲရာရှိအောင်မလားရဲ့မေးစကားကိုမဖြေကြားသေးပဲအမှုစစ်ရဲရာရှိအောင်မလားကိုပထမဆုံးကြည့်တယ်။မောင်ရင်ကဘာတူလဲ။ကျွန်တော်ကညောင်တုံးရဲစခန်းကရဲရာရှိအောင်မလားပါ။အေး၌ပယောကဆရာကြီးဆရာမြိုင်မှာအမှုစစ်ရဲရာရှိအောင်မလားကိုမကြည့်တော့ပဲနှင်းမြကြီးကိုပြောင်းလဲကြည့်ကမေးခွန်းထုတ်တယ်။ သမီးသမီးတို့ခြံထဲမှာဘာတွေဖြစ်နေတယ်လဲကွ။နေမြကြီးမှာဆရာမြိုင်ဆိုတဲ့ဘယောကဆရာကြီးရဲ့အမေစကားကိုမဖြေပဲအမှုစစ်ရဲရာရှိအောင်မလားကိုပြောင်းလဲကြည့်တယ်။ဆရာကြီးစကားကိုကျွန်တော်ဖြေခွင့်ပြုပါခင်ဗျာ။ဆရာမြိုင်ဆိုတဲ့အဖိုးကြီးမှာနေမြကြီးကိုကြည့်ရမှအမှုစစ်ရာရှိအောင်မလားကိုပြောင်းလဲကြည့်တယ်။လွန်ခဲ့တဲ့၃ရက်ကဒီခြံကြီးထဲမှာလူတက်မှုဖြစ်ပွားခဲ့ပါတယ်။ဟမ် ဘယောကဆရာကြီးဆရာမြိုင်မှခေါင်းလေးတစ်ညှိမ့်ညစ်ပြုကနေရင်အမှုစစ်အရာရှိအောင်မလားရဲ့စကားကိုငန့်လင့်နေတယ်။
Adi luda mune luda dia kangu panlu mami debau. Ye lautong loni ia sesirole. Dia kangu shalu mea upiene de. Tame langu yen kwe sesiro. Ti tuye kanagu rea uri aterui. Tukuma mashiro usuraro. Si madama tuyabare. Beyoga si aji si ame ma. Amukan ye yashi omblaya zagau javi. Chanji shin lepito. Enji shin lepito nemia igu piore. แกตะมี้อภาก็ญองเล้เป็งกูเราเปลี่ยนยะออกมาหมู่อภากูลุเสียอาชีดาตะมี้ฉันเนี่ยมาลุขွင့်ปิวาลุบ่าบ่บ่เอ็งจี้ရှင်ฉันจี้ရှင်เนี่ยขွင့်ปิวเจ็ดยาแกบีผิดล้วยปโยกะเสียอาชีเสียใหม่มาฉันวงจี้กูตะเฉ็ดอเก้คัดเตตู้เยซีเลยไอ้ลีแท้มาหนีดอปยาดอวาดอซี้หมุลีอฉุกกูทุบกายอสะบี้ตะกาละ ฉันเฒ่าเลี้ยวกูปัดเดอีรวยเนี่ยเมียอีรุฉันจี้เยอนอกตองท่องอเยชิเมียนเบญจี้เยอกานจี้ตะกายติลีมะไตเวญ่นกานล้วยจะลาลีติกูมีไล่ยะเลยดาเตเมงกูแลอเป็ดมะเปียวหลูวูดาใบแม้เมนดีอะยะมาณีขွင့်มะชี่ดอวูอะกูเฉ็ดๆงาเนี่ยเปลี่ยนไล่แค่ไปรอบโยกะเสียจี้เสียแม่มา မယမ်းပင်ကြီးရဲ့ညွန့်ကြလာတဲ့နေရာတစ်ဝိုက်ကိုအနီမှောက်အပြာမှောက်အဝါမှောက်များဖြင့်ကျက်ပတ်တယ်ထိုစင်မှာပင်မယမ်းပင်ကြီးရဲ့ဝန်းကျင်တစ်ဝိုက်တွင်လွန်စွာပုတ်ဟောင်းတဲ့အနံ့ဇိုးကြီးကိုအမှုစစ်ရဲအရာရှိအောင်ပလာနှင့်နှင်းမြည်တို့နှင်းရောက်စလုံးရှူဆိုင်မိကြလေတယ်နှင်းမြည်မှာသူမရဲ့နှာခေါင်းလေးအားလက်လေးဖြင့်အုပ်ကထားတယ်ထိုချိန်မှာပင်ပျောကစီယာကြီးဆီယာမြိုင်မှ နှုတ်ဆက်စကားဆိုတယ်ကဲသမီးဘာဘာကိုခွင့်ပြုအောင်သမီးတို့ခြံထဲကတာတေကြီးကိုတော့ဘာဘာပြန်ခေါ်သွားပြီနောင်နောင်သမီးတို့ခြံကြီးအေးချမ်းသွားပါပြီကွဲထိုကဲ့သို့သောနှုတ်ဆက်စကားဆိုတယ်ပျောကစရာကြီးဆရာမြိုင်ထွက်ခွာသွားလိမ့်တယ်ပုတ်စော်နန်းသောအနံ့ကြီးမှလည်းပျောကစရာကြီးဆရာမြိုင်နဲ့အတူလေးနှစ်တွဲ၍ပါသွားခဲ့လေတော့လေ စေစရာကြီးဦးအောင်ပလာရဲ့ချမ်းကြီးအတွင်ဖုန်တော်ကြီးကျောင်းမှာကျောင်းသားလေးတူတေဆုံးမှုမှာလဲအမှုကန်ရဲ့ရာရှိအောင်ပလာမှတရားခံမှာပရလောကသားတရေကြီးတေကောင်နေထိုင်ရာအပင်ကြီးအောက်သို့ကျူးကျော်ဝင်ရောက်တဲ့အတွက်ဖြစ်ပေါ်လာရတဲ့အမှုဖြစ်၍စုံစမ်းမရဆိုသောအစီရင်ခံစာကိုရေးသားတင်ပြလိုက်လီတော့တယ်ထို့အမှုဖြစ်ပြီးမကြာမီညောင်တုံးရဲစခန်းမှအမှုကန်ရဲ့ရာရှိလေးအောင်ပလာနဲ့ ညောင်တော်မျိုးမှဆေးစရာကြီးဦးအောင်ပလာတို့ရဲ့တဦးတည်းသောတမီးကျော်နှင်းမြည်တို့နှစ်ဦးသည်မိသားဖသားပြီးပြီးမင်္ဂလာတပင်ဆင်ရင်ကျင်းပခဲ့ကြလေတော့သတည်း